ດຽວເອົາສຽງຂຶ້ນ. ແວ່ວສຽງລົມພັດຜ່ານ ແຜ່ນດິນໄຫ້ຄວນຄຣາງ ບ້ານເມືອງອ້າງວ້າງ ໄຮ້ແສງສ່ອງນຳທາງ ປະຊາຊົນແຄ້ນເຄືອງ ຢູ່ດົງຢູ່ໃນຂະບວນນັ້ນແຫຼະ ມືດມົນ ຝັນທີ່ເຄີຍມີ ຕອນນັ້ນລຸງອາຍຸປະມານ 45 ປີ. ສັດທາບາລະມີລົ້ນເກົ້າ ດັ່ງໄຟໄຫຼຖ້ວມດິນໃຈ ຜູ້ຄົນບໍ່ມີໄພ ທຸກສາຍຕາເຝົ້າມອງຟ້າຄືນສະຫວ່າງ ໂຫຍຫາພະອົງດັ່ງແສງດາວກລາງທາງ. ຂ່າວລືສະຫຼາດລອຍມາກາງລົມ ວ່າລັດຊາຍາດຊິຫວນຄືນ ໃຈປະຊາຊົນເຕັ້ນດັ່ງສຽງກລອງ ຫວັງເຫັນເຈົ້າຟ້າກັບມາຄອງເມືອງ. ເຈົ້າຟ້າຊາຍສຸລິວົງ ອົງລາຊາຍາດ ສຽງໄຫ້ຂອງໄພ່ຟ້າວອນຫວນກັບບ້ານ ພະອົງໂສກເສົ້າເຫັນໄພ່ປະຊາ ສຸດອາວອນລຽກຫາດ້ວຍນ້ຳຕາ. ຮົມຄືນເຖີດພະອົງ ແຜ່ນດິນຄອຍຖ້າ ລາຊະທິດານ້ອຍນ້ຳຕາໄຫຼເລຍ ມອງຟ້າຄືນໃດຊິໄດ້ພົບໜ້າ ຂໍເຈົ້າຟ້າຢ່າປ່ອຍໃຫ້ຝັນສະຫຼາຍ. ຄ່ຳຄືນຍາວນານດັ່ງການບໍ່ເດີນ ຄວາມຫວັງຖືກເມີນ ເຫຼືອພຽງຄຳຖາມ ເດັກນ້ອຍຖາມແມ່ວ່າເຈົ້າຟ້າຢູ່ໃສ ແມ່ໄດ້ແຕ່ນ້ຳຕາ ຕອບບໍ່ໄດ້ສັກຄຳ. ລາຊະທິດາເມື່ອມອງພາບພໍ່ໃນໃຈ ຢົດນ້ຳຕາໄຫຼເປື້ອນຜ້າໄໝ ສຽງພິນສຽງແຄນບັນເລງໂສກສັນ ແທນຄຳອ້ອນວອນຈາກໃຈປະຊາຊົນ. ເຈົ້າຟ້າຊາຍສຸລິວົງ ອົງລາຊາຍາດ ແຜ່ນດິນນີ້ຂາດຜູ້ນຳດ້ວຍທຳ ສຽງໄຫ້ຂອງລູກ ສຽງໄຫ້ຂອງໄພ່ ຮ້ອງໄຫ້ພ້ອມກັນ ໃຫ້ພະອົງຄືນມາ. ຮົມຄືນເຖີດພະອົງ ຢ່າຫຼົງທາງໄກ ສັດທາຍັງໃສ ບໍ່ເຄີຍຈາງຫາຍ ແມ່ນຕ້ອງແລກດ້ວຍນ້ຳຕາເທົ່າໃດ ປະຊາຊົນກະຊິຄອຍ ຈົນລົມຫາຍໃຈສຸດທ້າຍ. ຫາກວັນໃດພະອົງຍັງຄືນຖິ່ນ ແຜ່ນດິນຊິຍິ້ມ ຟ້າຊິເປີດທາງ ນ້ຳຕາທີ່ໄຫຼຊິກລາຍເປັນແສງຕ້ອນຮັບເຈົ້າຟ້າ. ກັບບ້ານເຮົາເດີ. ໃຜຄິດເຫັນແນວໃດພີ່ນ້ອງ? ລຸງສັນຍານແລ້ວເດີ ສັນຍານໄປທີລະນ້ອຍ ທີລະນ້ອຍ ແກະອອກມາທີລະນ້ອຍ ເລີ່ມສັນຍານໃຫ້ຮູ້ຈັກວ່າ ທາງອອກຂອງເຮົາຄືແນວໃດ? ຊາວອີຣານຮຽກຮ້ອງຫາລາຊະວົງອີຣານນັ້ນ ບໍ່ແມ່ນໃຫ້ມາເປັນເຈົ້າໃດ ບໍ່ແມ່ນໃຫ້ມາເປັນຄິງໃດພີ່ນ້ອງ ໃຫ້ມາເປັນຜູ້ນຳທາງຈິດວິນຍານ ຂອງຄວາມສະຫງົບ ຂອງຄວາມຍຸຕິທຳ ຂອງຄວາມຖືກຕ້ອງ ແລະ ຄວາມເໝາະສົມ ແທນທີ່ຈະເອົາແກວເອົາຈິກ ແທນທີ່ຈະເອົາບັກເຈົ້າເຫວີຍມາແຫ່ນະ ແຫ່ບັກເຈົ້າເຫວີຍສ່ຳແຫ່ໝາໂຕໜຶ່ງ ແມ່ນບໍ່? ແຫ່ລາຊະວົງນີ້ ເພິ່ນມີບຸນຄຸນຕໍ່ຊາດຕໍ່ບ້ານຕໍ່ເມືອງ ມີກຽດສັກສີທີ່ຊາວໂລກນັບຖື ໄດ້ເຫັນແລ້ວບໍ່ສັນຍານນີ້ນະ? ອີຣານຄືກັນ ເຂົາບໍ່ໄດ້ຢາກໄດ້ມາເປັນຄິງ ເຂົາຢາກໄດ້ມາເປັນຜູ້ນຳທາງຈິດວິນຍານ. ປະເທດທີ່ເຂົາຈະເລີນ ເຫັນບໍ່ ເຂົາມີຜູ້ນຳທາງຈິດວິນຍານ ຊາອຸດີອາຣາເບຍ ຄາຕາ ຫຼາຍໆປະເທດທີ່ເຂົາມີຜູ້ນຳທາງຈິດວິນຍານ ເຂົາຮັ່ງມີລ່ຳລວຍ ປະຊາຊົນຢູ່ດີກິນດີ. ຊາດເຂົາຈະເລີນ, ເຂົາມີຄວາມສາມັກຄີລະດັບຊາດ, ເຂົາມີພໍ່ມີແມ່. ປຽບເໝືອນດັ່ງຄອບຄົວທີ່ບໍ່ມີພໍ່ມີແມ່. ລາວຄູ່ມື້ນີ້ເປັນເດັກກຳພ້າ, ໄມ່ມີພໍ່ ໄມ່ມີແມ່. ເຫັນແລ້ວບໍ່? ໄມ່ມີຜູ້ນຳທາງຈິດວິນຍານ. ນີ້ຊະຕາເຂົ້າໃຈນະ. ແລ້ວທຳໄມມີຄວາມຈຳເປັນ ຜູ້ນຳທາງຈິດວິນຍານທີ່ສາມາດລວມມວນຊົນໄພ່ພົນປະຊາກອນໄດ້? ນີ້ ລາວກໍຕ້ອງການສິ່ງນີ້. ປະເທດອີຣານ ເມື່ອກ່ອນເຂົາກໍກຽດຊັງລາຊະວົງ, ກຽດຊັງພະເຈົ້າຊາ. ຄິດຄືນຫຼັງຕອນພະເຈົ້າຊາຢູ່ ເຂົາກິນດີຢູ່ດີກວ່າ, ເຂົາສະຫງົບສຸກກວ່າ. ແຕ່ຫຼັງຈາກບັກອາຍາຕຸລາໂຄໄມນີກັບຄືນປະເທດ, ມີແຕ່ການເຂັ່ນຂ້າ, ມີແຕ່ຍາດແຍ່ງຊິງ, ມີແຕ່ກອບໂກຍໂກງກິນພັກພວກໂຕເອງ, ແລ້ວກໍບັງຄັບຄົນອື່ນປາກບໍ່ໄດ້. ຜູ້ຍິງສວຍໆກໍໃຫ້ປິດໜ້າໄວ້, ປິດຕາໄວ້, ຄວາມງາມກໍບໍ່ໄດ້ໃຫ້ເຫັນ. ນີ້ຄືອະໄລ? ຄືຜະເດັດການໃຊ່ໄໝ? ບັງຄັບ, ແຕ່ພວກມັນນັ້ນກອບໂກຍໂກງກິນ. ບັກອາຍາຕຸລາໄມ່ໄດ້ທຳງານອະໄລ, ແຕ່ມີຊັບສົມບັດມະຫາສານຝາກໄວ້ທົ່ວໂລກ. ນີ້ ຕອນນີ້ລະອາເມລິກາຊິຍຶດນະ, ຍຶດ ພີ່ນ້ອງ, ຍຶດສົມບັດໃນເວເນຊູເອລາ, ກໍຍຶດສົມບັດບັກອາຍາຕຸລາຫັ້ນແຫຼະ, ຫຼາຍພັນລ້ານທີ່ມັນເອົາໄປ. ສະບາຍດີນ້ອງລັດດາວອນ. ທຸກມື້ນີ້ ເລື່ອງເຫຼົ່ານີ້ນະພີ່ນ້ອງ, ມັນເປັນເລື່ອງທີ່ຄົນເຮົາຈະຕ້ອງຄິດ, ຈະຕ້ອງທົບທວນ. ຖາມວ່າໃຫ້ບັກສົມສະຫວາດ ເລັງສະຫວັດ ໄປເຊີນເອົາບັກຈ້າວເຫວີຍທີ່ເຂົາໄລ່ຂ້າໄລ່ແກງມັນຫັ້ນນະ, ທີ່ມັນເປັນໂຈນເປັນມານຫັ້ນນະ, ມານັ່ງແຜ່ນດິນລາວ, ມາສ້າງຫໍປາສາດລາຊະວັງໃຫຍ່ກວ່າຮອດວັງພະເຈົ້າຊີວິດຫັ້ນນະ. ພວກເຈົ້າບໍ່ອາຍບໍ? ບໍ່ມີຄວາມລະອາຍໃຈແມ້ແຕ່ໜ້ອຍດຽວບໍ? ທ້າວທອງລຸນ, ທ້າວສອນໄຊ. ນີ້ ບໍ່ອາຍໃຈບໍ? ໄປສ້າງຫໍປາສາດລາຊະວັງ ແລ້ວຍຶດເອົາດິນປະຊາຊົນ, ມີສະໜາມບິນສ່ວນຕົວ, ແລ້ວເອົາປະຊາຊົນໄປມອມເມົາ, ໄປມົ້ວສຸມ, ໄປຂົ່ມເຫງ, ໄປຕົບ, ໄປຕີ, ໄປຕັດເອົາອະໄວຍະວະໄປຂາຍ, ໄປຄ້າປະເວນີໃນແຜ່ນດິນຂອງພະອົງ ທີ່ເພິ່ນໄດ້ສ້າງ, ໄດ້ສູ້ ນຳພາປະຊາຊົນມາຫຼາຍສະຕະວັດ. ພະເຈົ້າຟ້າງຸ່ມ ນຳພາປະເທດລາວມາຮອດທຸກມື້ນີ້. ນີ້ ແລ້ວເບິ່ງປຽບທຽບໃສ່ກັນເບິ່ງດູ. ຖາມວ່າ ລາຊະວົງລາວລັກເອົາສົມບັດຕອນໃດໄປນຳແດ່? ເຈົ້າຊີວິດເພິ່ນເອົາຫຍັງໄປນຳແດ່? ເຈົ້າບຸນອູ້ມເອົາຫຍັງໄປນຳແດ່? ບໍ່ມີ. ເຈົ້າບຸນອູ້ມກໍສ້າງວັງສາລາພັນຫ້ອງປະໄວ້ຫັ້ນ, ຮ້າງຢູ່ຫັ້ນນະ. ແຕ່ກ່ອນເຮັດໂຮງແຮມຫັ້ນ, ເຫັນບໍ່ລະ? ແລະຂອງພວກມັນນະມີແຕ່ເອົາໄປ. ເອົາໄປຍັງບໍ່ແລ້ວໃດ໋, ຍັງເອົາໄປໃຫ້ແກວໃຫ້ເຈັກອີກ. ມັນບໍ່ມີຢາກອາຍແມ່ນບໍ່? ນີ້ ທ້າວໝໍດຳຍັງຂຸດພື້ນດິນ, ສະບາຍດີສອນ, ຂຸດພື້ນດິນ, ເຈາະເອົາສົມບັດໃນພື້ນດິນ, ແຜ່ນດິນຍຸບກໍບໍ່ສົນ. ບັກທອງລຸນ, ບັກຊາດໝາ, ບັກຜີປອບກິນຕັບ. ເຫັນບໍ່ລະ? ມັນບໍ່ອາຍ, ມັນໜ້າດ້ານໜ້າມຶນ, ມັນບໍ່ອາຍໂລກ. ຂ້າພະເຈົ້າທ້າມັນນະ, ເປັນຫຍັງຈັ່ງທ້າມັນ? ກໍຍ້ອນວ່າຄວາມຊົ່ວ, ຄົນຊົ່ວນະ, ຄົນຂາຍບ້ານຂາຍເມືອງ, ບໍ່ຍອມລົງຈາກອຳນາດ, ໜ້າໜາ, ໜ້າມຶນ, ໜ້າດ້ານ. ບໍ່ອາຍໂລກເຂົາ ຖືວ່າໂຕນີ້ເປັນຄົນດີ ກິນບ້ານກິນເມືອງ ເຮັດໃຫ້ຊາດຕ້ອງລົ້ມຈົມລົງແບບນີ້. ນີ້ແຫຼະ ແລະ ຍັງມາຢູ່ໃນອຳນາດແບບບໍ່ອາຍ ເບິດກຳນົດແລ້ວກໍບໍ່ລົງ ບໍ່ຍອມປ່ຽນໃຫ້ຜູ້ໃດ ຢູ່ຫັ້ນແຫຼະ ຢູ່ຈົນຕາຍກັບ. ສາທຸນີ້ແມ້ ເປັນຄືບັກກັນ ຈູມມາລີນີ້ແມ້ ພາເມຍພາລູກມັນໄປຢູ່ນ້ຳກົ້ນເຂື່ອນນ້ຳງື່ມພຸ້ນນະ. ໄດ້ຍິນຂ່າວວ່າບັກຈູມມາລີບໍ່ຕາຍວ່າຊັ້ນ. ໂທ້ໆ ມຶງສ່ຳມາຄືໜັງຫຍາບແທ້. ນີ້ ມັນບໍ່ຕາຍ ມັນກິນນ້ຳໄປຫຼາຍກຶກກໍບໍ່ຕາຍວ່າຊັ້ນ. ໂທ້ ມຶງຄືຕາຍຢ່າງຍາກແທ້ລະ. ນີ້ພີ່ນ້ອງ ໃຫ້ຄິດເອົາ ໃຫ້ຄິດເອົາເດີ້. ຕາມຂ້າພະເຈົ້າເວົ້ານີ້ ເຂົາວ່າມັນຕາຍແລ້ວ ແຕ່ມັນເອົາຮູບເກົ່າມາອອກແຕ່ລະເທື່ອລະເທື່ອ ເອົາອອກຫຍັງ? ເພາະວ່າມັນຕົວະ ພວກນີ້ສ້າງພາບຕົວະໄດ້. ປ່ຽນພາບຄືບັກໂປຕີນນັ້ນແຫຼະ ເອົາຮູບເກົ່າມາອອກຕະຫຼອດ ວ່າມັນຍັງຢູ່ກໍໄດ້ ເຂົາເຮັດໄດ້. ເອົາພາບເກົ່າມາເຄື່ອນໄຫວຢູ່ກໍໄດ້ ເພາະ AI ມັນຊ່ອຍເຄື່ອນໄຫວໄດ້. ພາບ AI ຕັດຕໍ່ກໍໄດ້. ນີ້ ພວກກິນໝາມັນກໍຄືໝາວ່າຊັ້ນ ໝໍທອນວ່າ. ເຈົ້າບຸນອຸ້ມກໍຍັງດີ ຕໍ່ສູ້ເອົາຈຳປາສັກກັບຄືນມາເປັນລາວຢູ່ປັດຈຸບັນນີ້. ແມ່ນ ພະເຈົ້າແຜ່ນດິນຈຶ່ງຕັ້ງໃຫ້ເພິ່ນເປັນ ແມ່ນຫຍັງ? ຜູ້ຄອງແຜ່ນດິນຫັ້ນນະ ຜູ້ກວດກາແຜ່ນດິນນະ. ຕາຍໝົດຄອບຄົວ ຄຳປ່ວຍການ 50 ລ້ານກີບ ຄ່າປ່ວຍການ 50 ລ້ານກີບ ເປັນຕາຫົວເນາະ. ດັ່ງນັ້ນພີ່ນ້ອງ ກໍຂຶ້ນຢູ່ກັບລູກຫຼານຢູ່ໃນປະເທດເດີ້ ອັນ ລິງນ້ອຍເອີຍ ຂຶ້ນຢູ່ກັບພວກເຈົ້າເອງ. ລຸງທຳໜ້າທີ່ຊ່ອຍພວກເຈົ້າເຕັມທີ່. ຊິເປັນແນວໃດກໍພວກເຈົ້າໃຫ້ຮຽນຮູ້ໄວ້ ໃຫ້ຮູ້ຈັກວ່າມະຫາອຳນາດຢູ່ໃສ. ເຮົາຢາກໄດ້ຫຍັງຈາກມະຫາອຳນາດເຂົາ? ເຮົາຢາກໃຫ້ຄົນລາວນອກຊ່ວຍແນວໃດ? ລຸງກໍທຳໜ້າທີ່ເຕັມທີ່. ຂະໜາດອາຍຸສ່ຳນີ້ແລ້ວ ເຂົາວ່າຕ້ອງພັກຜ່ອນກ່ອນ, ແຕ່ວ່າລຸງບໍ່ໄດ້ພັກຜ່ອນປານໃດເດ້. ລຸງເຮັດໜ້າທີ່ເຕັມທີ່. ເອົາໃຈຊ່ວຍ ເອົາໃຈຊ່ວຍເຕັມທີ່. ຄົ້ນຄວ້າຫາຄວາມຈິງ, ຄົ້ນຄວ້າຫາຂໍ້ມູນຕ່າງໆ ເພື່ອມາຊ່ອຍລູກຊ່ອຍຫຼານ. ຢືນຢັດເຕັມທີ່, ລຸງບໍ່ເຮັດໄປໂລໆເລໆ, ເວົ້າໄປໂລໆເລໆ ໂດຍບໍ່ມີຫຼັກການຫັ້ນນະ. ລຸງຈະບໍ່ເຮັດ. ລຸງຂໍໃຫ້ຄົນທຸກຄົນລວມໂຕກັນ ຢູ່ຄຽງຂ້າງລາຊະວົງລາວທັງໝົດ, ຄຽງຂ້າງຄົນລາວທັງໝົດ, ຄຽງຂ້າງປະຊາຊົນລາວທັງໝົດ ທີ່ຈະນຳກັບຄືນມາປ່ຽນແປງ. ບາງຄົນຢ້ານມີເຈົ້າຊີວິດ, ບໍ່ຕ້ອງຢ້ານເຈົ້າຊີວິດຫັ້ນນະ. ເພິ່ນກັບມາເປັນຈິດວິນຍານຂອງຄວາມລວມຊາດ. ເລື່ອງເຈົ້າຊີວິດ ຫຼື ບໍ່ເຈົ້າຊີວິດ, ຖ້າຄົນລາວຕ້ອງການໃຫ້ມີເຈົ້າຊີວິດ ເພິ່ນກໍມີໄດ້. ຖ້າບໍ່ຕ້ອງການໃຫ້ມີ, ກໍໃຫ້ເພິ່ນເປັນຈິດວິນຍານ ເໝືອນດັ່ງຫຼາຍໆປະເທດທີ່ເຂົາມີ, ອັງກິດມີ, ຍີ່ປຸ່ນມີ, ເຫັນບໍ່? ບໍ່ໄດ້ມີຫຍັງແຕ່ຈະມີຜົນເສຍຕໍ່ເຮົາເລີຍ. ມີແຕ່ກຽດສັກສີ, ມີແຕ່ບາລະມີລົ້ນເກົ້າ. ບາບກຳມັນຫຼາຍ ມັນເລີຍຕາຍຢາກໆ ແມ່ນບໍ່ລະ? ອັນນີ້ ລູກຫຼານຕຽມໃຈໄວ້ເດີ້, ຕຽມໃຈໄວ້, ຮ່ວມກັນໄວ້, ສາມັກຄີກັນໄວ້, ເປັນໜຶ່ງດຽວກັນໄວ້. ຕັ້ງແຕ່ນີ້ຕໍ່ໄປ, ປີນີ້ເປັນປີທີ່ພວກເຮົາຈະເຮັດ